ຈັດໜັກຈັດເຕັມ ຮອບແປດທີມສຸດທ້າຍ ສຶກ MIC ຟຸດບອລເຊເວັນ. ວັນນີ້ WIG ນາກ້າຈາກລາວ ພົບກັບຟຸດບອລສະຕາ A ຈາກສະເປນ. ບອກເລີຍວ່າແມັດນີ້ ພະຍານາກນ້ອຍຂອງເຮົາປ່ອຍຂອງແບບຈັດເຕັມ ຖະຫຼົ່ມປະຕູຄູ່ແຂ່ງໄປແບບຂາດລອຍ 8 ປະຕູຕໍ່ 0. ຟອມໂຫດແບບໄຮ້ທຽມທານຈະເປັນຍັງໄງ? ຈັງຫວະຍິງປະຕູຈະຄົມແຄ່ໄໜ? ໄປຊົມໄຮໄລກັນເລີຍຄັບ. ຄືອະນຸສັກເນາະ ເປັນນັກເຕະທີ່ດີສຸດທີ່ວ່າອາຍຸກາຍ. ກຳມະການເປົ່າຫວີດເລີ່ມເກມການແຂ່ງຂັນ ເປັນ WIG ໄດ້ເຄຍບານກ່ອນ. ເຂົ້າມາທາງແດນກາງ ອະນຸສັກຫຼອກຈັງຫວະໜຶ່ງ ບານຢູ່ທີ່ໂທນ ໝາຍເລກ 2 ໂທນແນມເຫັນໝູ່ແລ້ວ ຈະໃຫ້ຍັງບໍ່ໃຫ້ເນາະ ມາທີ່ອະນຸສັກ ອະນຸສັກແຕ່ງເຂົ້າຊ້າຍ ອະນຸສັກຍິງ ໂອ້ໂຫ ຕິດເຊບຜູ້ຮັກສາປະຕູ ເປີດເຂົ້າມາ ໂອ້ໂຫ ຜູ້ຮັກສາປະຕູປັດອອກໄດ້ ມາຢູ່ທີ່ພິກ ນຳໄດ້ ໃຫ້ຄືນມາທີ່ແລມໂບ້ ໃຫ້ເຂົ້າກາງ ມາທີ່ໝາຍເລກ 2 ອຸ່ນຍິງ ໂອ້ໂຫ ຍັງເຊບໄດ້ເນາະ ຜູ້ຮັກສາປະຕູຂອງທາງດ້ານຟຸດບອລສະຕາ. ໂອ້ໂຫ ຍິງ ໂອ້ໂຫ ເປັນການສະກັດເຂົ້າໂກນຕົວເອງເນາະ ຈາກການຜ່ານເຂົ້າມາຂອງໝາຍເລກ 2 ໂທນນະ ເຖິງອະນຸສັກ ອະນຸສັກ ໜຶ່ງໜຶ່ງກັບຜູ້ຮັກສາປະຕູ ໂອ້ຍ ຍັງໄດ້ຢູ່ ຍັງໄດ້ຢູ່ ຍິງໄດ້ຫຼືບໍ່? ຍັງແຮກ ຍັງແຮກ ຜ່ານເຂົ້າມາ ໂອ້ຍ ບໍ່ຜ່ານ ມາຢູ່ທີ່ພິກ ພິກ ໃຫ້ອອກມາ ໂທນຍິງ ເປັນປະຕູ WIG ໄດ້ປະຕູທີສອງຈາກການຍິງຂອງໝາຍເລກ 2 ໂທນ. WIG ຂຶ້ນນຳຟຸດບອລສະຕາໄປ 2 ປະຕູຕໍ່ 0 ຈາກການຍິງຂອງໝາຍເລກ 2. ຢູ່ທີ່ໝາຍເລກ 8 ຟຸດບອລສະຕາ ແນມເບິ່ງໝູ່ແລ້ວ ໂຍນໄປ ໂອ້ຍ ເປີດບໍ່ດີເນາະ. ຢູ່ທີ່ໂທນ ໄປຂຶ້ນມາໜ້າ ບານຢູ່ທີ່ອະນຸສັກ ດີດໄປຈັງຫວະໜຶ່ງ ບານຢູ່ທີ່ພິກ ພິກ ຍິງເອງລູກນີ້ເປັນປະຕູ ໂອ້ໂຫ WIG ໄດ້ປະຕູທີສາມຈາກການຍິງຂອງໝາຍເລກ 8 ພິກ. ແຍກເຂົ້າຊ້າຍ ອະນຸສັກຍິງເອງ ສະແລັບລູກນີ້ ເຂົ້າທີ່ໝາຍເລກ 2 ໂທນ ໂທນແນມເບິ່ງອະນຸສັກແລ້ວໃຫ້ມາ ເຂົ້າຊ້າຍຍິງເອງຫຼືບໍ່? ອະນຸສັກຍິງ ຫຸຍ ເຂົ້າຂ້າງປະຕູໄປ ເປັນບານຕັ້ງເຕະຈາກໜ້າປະຕູຟຸດບອລສະຕາ. ໃຫ້ສັ້ນໆມາທີ່ໝາຍເລກ 11 ເຂົ້າໃນຍັງບໍ່ຜ່ານກ້ວຍ ມາທີ່ໂທນ ອອກມາທີ່ອະນຸສັກ ອະນຸສັກແທງໃຫ້ໂທນ ໂທນແຕະຈັງຫວະໜຶ່ງ ໂທນ ໂອ້ຍ ສັ້ນເກີນໄປ. ມາຢູ່ທີ່ອະນຸສັກ ອະນຸສັກຫັກເຂົ້າຊ້າຍ ອະນຸສັກຍິງ ເປັນປະຕູ WIG ໄດ້ປະຕູທີສີ່ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ. ບານທີ່ໝາຍເລກ 8 ໃຫ້ອອກໄປທາງດ້ານຊ້າຍ ໃຫ້ເຂົ້າໃນໝາຍເລກ 10 ໂອ້ໂຫ ຖືກໂທນດັກ ແຕ່ຍັງໄດ້. ບານຢູ່ທີ່ອະນຸສັກ ອະນຸສັກແຕະຍາວ ໂອ້ໂຫ ທັນບໍ່ລູກນີ້? ອະນຸສັກເຂົ້າຊ້າຍ ຍິງເອງ ຕິດເຊບຜູ້ຮັກສາປະຕູ ຊ້ຳດ້ວຍຂວາ ໂອ້ໂຫ ຍັງຕິດ ບວກ ໂມ່ງອີກບາດໜຶ່ງ ຍັງຕິດເຊບ ໂອ້ໂຫ ຈະຊ້ຳໄດ້ຫຼືບໍ່? ໂອ້ໂຫ ຍັງບໍ່ໄດ້. ກຳມະການໃຫ້ເປັນບານໄດ້ປຽບ ບານທີ່ໂທນ ບານທີ່ໂທນ ຫັກເຂົ້າຊ້າຍ ຫຸຍ ຈະໄປ ແຕ່ຍັງໄດ້ຢູ່ ໂທນຍັງໄດ້ຢູ່ ໂທນຍິງເອງຫຼືບໍ່? ອຸ້ຍ ໂທນຈະຜ່ານມາ ອາຍຸພຽງແຕ່ 9 ປີ ຍັງດູດໂປ້ມືຢູ່ ເຈົ້າລັກກີ້ ບານທີ່ໂທນ ໂທນຍັງປ້ຳໄດ້ ເຂົ້າຂວາ ຍິງເອງຫຼືບໍ່ລູກນີ້? ໂທນ ໂອ້ໂຫ ສວຍງາມລູກນີ້ ໂອ້ໂຫ WIG ໄດ້ປະຕູທີຫ້າຈາກການຍິງຂອງໝາຍເລກ 2 ອາໂທນ. WIG ຂຶ້ນນຳຟຸດບອລສະຕາໄປ 5 ປະຕູຕໍ່ 0 ຈາກການຍິງຂອງໝາຍເລກ 2 ອາໂທນ. ອັນທີ່ໝາຍເລກ 9 ຂອງທາງດ້ານ ຖືກດັກໄວ້ໄດ້ ບານອອກມາທີ່ລັກກີ້ ລັກກີ້ໃຫ້ຄືນຫຼັງໄປ ອະນຸສັກ ອະນຸສັກໃຫ້ຄືນຫຼັງໄປ ນາຍ ນາຍໃຫ້ເຂົ້າກາງມາທີ່ໂທນ ໂທນອອກໄປຟຣີ ທີ່ຄືນກ້ວຍ ປ່ອຍມາທີ່ນາຍ ນາຍໃຫ້ເຂົ້າກາງມາ ອະດິສັກ ອະດິສັກດຶງຈັງຫວະໜຶ່ງ ສອງຄົນເອົາບໍ່ຢູ່ ໃຫ້ອອກໄປທາງດ້ານຂວາ. ອະນຸສັກ ໂອ້ໂຫ ມາໄດ້ຜູ້ດຽວເລີຍບໍ່? ຍັງຜ່ານຜູ້ຫຼິ້ນຂອງຟຸດບອນສະຕາໄດ້ຫຼືບໍ່ນະ? ໃຫ້ມາທີ່ລັກກີ້ ລັກກີ້ ໂອ້ ຈະໄປເອງ ແຕ່ຖືກດັກໄວ້ໄດ້ ແຕ່ວ່ານຳເກັບບານມາໄດ້ເນາະ ລັກກີ້ ໂອ້ ໃຫ້ອອກມາທັນຫຼືບໍ່ຕົງນີ້? ບໍ່ທັນ. ບານຢູ່ທີ່ ມາໃຫ້ທີ່ອະນຸສັກ ອະນຸສັກເຂົ້າຊ້າຍ ປັ່ນໂຄ້ງໆ ຍິງ ໂອ້ ຍິງຈັງຫວະດຽວເລີຍສຳລັບອະນຸສັກ. WIG ໄດ້ປະຕູທີ 6 ຈາກການຍິງຂອງໝາຍເລກ 10 ອະນຸສັກ. ເຮົາມາຊົມໃນເຄິ່ງເວລາທີ 2 ກັນຕໍ່. ບານຢູ່ທີ່ອະນຸສັກ ໃຫ້ເຂົ້າກາງມາ ບານທີ່ນາຍ ໃຫ້ມາທີ່ລັກກີ້ ລັກກີ້ ໂອ້ ດຶງຈັງຫວະໜຶ່ງ ໃຫ້ຄືນຫຼັງມາທີ່ນາຍ ນາຍເສຍບານໄປ ບານຢູ່ທີ່ຟຸດບອນສະຕາ. ລາກຍາວເກີນໄປ ຖືກກ້ວຍດັກໄວ້ໄດ້. ທັນວ່າເອົາບານລົງ ເອົາບານລົງບໍ່ດີ ເອົ້າ ໂອ້ຍ ເປັນດີເນາະ ສຳລັບເຂົ້າຕີນອະນຸສັກ ອະນຸສັກງຽງແງກຈັງຫວະໜຶ່ງ ຍິງງາມໆ WIG. ນາຍທຸ່ມສັ້ນໆມາທີ່ໂທນ ໂທນເອົາໝາຍເລກ 2 ອອກມາທີ່ດ້ານຂວາ ໃຫ້ໝາຍເລກ 13 ທັນວ່າ ໃຫ້ອອກມາທີ່ອະນຸສັກ ອະນຸສັກຈະແຕ່ລົບບານໄດ້ດີ ລັກກີ້ ນີ້ ໂອ້ ລາກໃສ່ ແຕ່ຍັງບໍ່ຜ່ານຜູ້ຫຼິ້ນຂອງຟຸດບອນສະປອດ. ບານທີ່ໝາຍເລກ 3 ເອົາ ຈະລອງຈັງຫວະໜຶ່ງ ກ້ວຍດັກໄດ້ ກ້ວຍຍິງ ໂອ້ ເປັນປະຕູ ຂໍອະໄພ ເປັນກ້ວຍເນາະ ເປັນທັນວາ. WIG ໄດ້ປະຕູທີ 8 ຈາກການຍິງຂອງໝາຍເລກ 13 ທັນວາ. ສຳລັບຈົບລາຍການນີ້ເນາະ ອະນຸສັກ ຫຼືວ່າເບວເກດ ຈະໄດ້ໄປນຳລຸ້ນອ້າຍຕໍ່ທີ່ໂປຣຕຸເກດເນາະ ໄປປ້ອງກັນແຊ້ມທີ່ໂປຣຕຸເກດໃນລາຍການໄອເບີຄັບ ໃນອາທິດໜ້າ. ເບວເກດຈະໄປຕໍ່ເລີຍ ໄປເຕະກັບລຸ້ນອ້າຍເພື່ອປ້ອງກັນແຊ້ມໄອເບີຄັບຢູ່ທີ່ໂປຣຕຸເກດ. ໃນລຸ້ນ 13 ປີເນາະ ຝາກຕິດຕາມລຸ້ນ 13 ປີເຮົາແນ່ເນາະ ທີ່ກຳລັງຈະເດີນທາງໄປປ້ອງກັນແຊ້ມທີ່ປະເທດໂປຣຕຸເກດ ແລ້ວຕອນນີ້ແມ່ນກຳລັງເດີນທາງໄປເກັບຕົວທີ່ສະໜາມໃຈຟ້າອາຄາເດມີເນາະ. ແລ້ວອະນຸສັກກໍຈະໄດ້ໄປພ້ອມລຸ້ນອ້າຍ ເພື່ອເກັບກ່ຽວປະສົບການ. ໄປແລ້ວ ໃຫ້ມາທີ່ອະນຸລັກ ຫຼືວ່າລັກກີ້ເນາະ ອະນຸລັກ ແຕ່ຍາວ ໂອ້ ແຕ່ຫຼົບຍິງເອງເລີຍລູກນີ້ ໂອ້ ສ້າງຈັງຫວະແລະຍິງເອງເນາະ ສຳລັບລັກກີ້ ລຸ້ນສືບທອດ ລຸ້ນສືບທອດຈາກອ້າຍເນາະ ເອກະລາດ ແລ້ວກະອະນຸສັກ ອະນຸລັກນະ ສາມພີ່ນ້ອງ. 8-0 ชัยชนะที่เหนือชั้น พาพวกเราทะลุเข้าสู่รอบรองชนะเลิศได้สำเร็จ พลังของน้องๆ ทีม WIG นากากำลังสั่นสะเทือนไปทั่วสนามที่สเปนครับ นี่คือฟอร์มของว่าที่แชมป์ชัดๆ แฟนบอลทุกคนครับ มาช่วยกันส่งกำลังใจให้น้องๆ อีกครั้งในรอบต่อไป ใครอยากเห็นพวกเขาคว้าถ้วยแชมป์ คอมเมนต์คำว่า คว้าแชมป์ให้ได้ ทิ้งไว้เลยครับ ฝากกดไลค์ กดแชร์ ให้โลกรู้ว่าเด็กลาวไม่แพ้ใครในโลก แล้วเจอกันในรอบถัดไปครับ